কাঁদুছ? আরে কান্দনি কান্দনি, কাঁদু বন্ধ করে দিও। ତମେ ତମେ ଏଠି କାହିଁକି ଆସିଛ? ভাউজ তবে এটি বসি কাঁদুছিল, সেইটা দেখি মো তোম হাকির লুহ পছি দেବାକୁ আসিছিল। ମାନେ ତମେ କଣ କହିବାକୁ ଚାହୁଁଛ? ଭାଉଜ ଭାଇଟା ବଡ ପାଗଳ, ସିଏ ତମ ବଡ କଥା ବୁଝିପାରୁନି, ଏଣୁ ମୋ ତମ ଭଲ କଥା ବୁଝିଦେବାକୁ ଆସିছিল ଭାଉଜ। ନା, ମୋ ସ୍ୱାମୀ ପାଗଳ ହେଇପାରନ୍ତି, କିନ୍ତୁ ତା ଛଡ଼ା ମୋ ଉପରେ କାହାର ଅଧିକା ନାହିଁ। ଆଉ ତୁ ମୋ ଦିଅର ହେଇ ମା ସମାନ ଭାଉଜର ଏମିତି କହିପାରୁଛ? ତମକୁ ଟିକେ ଲାଜ ଲାଗୁନି? ଚାଲିଯାଅ ଠାରୁ ଚାଲିଯାଅ। ଭାଉଜ ଦିଅର ଭାଉଜର ବାପ ନ ଲଗିବେ ଯାଏ, ଦିଅର ଭାଉଜର ବାପ ନ ଲଗିବ ଯାଏ ମୁଁ ଏଠାରୁ ଯିବି କେମିତି? ହେଲେ ଭାଉଜ ଭାଇଟା ମୋର ପାଗଳ, ବୁଝିଲୁ? ତମ ପାଖରେ କିଛି ନାଇଁଲ ଭାଉଜ ରାଣୀ, ମୋ ପାଖକୁ ଆଜି ମୁଁ ତତେ ଦିଲ ଖୋଜ କରିଦେବି ଭାଉଜ, ଦିଲ ଖୋଜ। ଆରେ ଆସ ମୋ ପାଖକୁ ଆସ ନା। ତୁ ମଣିଷ ନା ରାକ୍ଷସ? ମା ସମାନ ଭାଉଜର ଇଜ୍ଜତ ଉପରେ ଆଖି ପକାଉଛୁ? ଯାଉଛି ଏ କଥା ମୁଁ ସମସ୍ତଙ୍କୁ କହିଦେବି। ଖାଇଲ ଭାଉଜ ନା, ଏଠି ତ କଥା ଶୁଣିବା ପାଇଁ କେହି ନାହାନ୍ତି, ଏଇଠି କେବଳ ତୁ ଆଉ ଏଇଟା ବନ୍ଦ କଟରେ ଘର, এই ঘর ভিতরে যা ঘটিব সেইটা পরে পরে ভিতরে ডিসাইড হয়ে ঘটিব। হৌದು যাহাକୁ ডাকিলে বে আসবেনে ভাউজ রানী, আজি শিকার করিকি রইবে। আরে ভাউজ, আরে আসো না, আসো। ତୁ ମୋର ଏତେ ବଡ଼ ସର୍ବନାଶ କରି କଣ ପାଇଲୁ? ছিল ভাউজ রানী, সময় কিছু ভাইছি ভাউজ। ভাই গৌতম মতে তিনি বড় ভারি অপমান ଦେଇছিল, সেই অপমানର বদলা ଆଜି ମୁଁ ତୋଠାରୁ ପାଇଛି ଭାଉଜ। ଶୁଣିଲ, ଆଉ ଗୋଟେ କଥା ଶୁଣିଲ, ଏଇ କଥା ଯଦି କାହାକୁ କହିବାକୁ ଚେଷ୍ଟା କରିବ, ତାହେଲେ ତୋର ଦିଟା ଭାଇକୁ ମୁଁ ମାରି ଶେଷ କରିଦେବେ।
ବୁଝିଲୁ ଭାଉଜ ରାଣୀ ଆସୁଛି। ହେଲୋ ଭାଉଜଲ ହେଲୋ ହେଲୋ କାନ୍ଦୁଛୁ ନା? ଦିଲ ଖୁସ ହେଇଗଲା ଭାଉଜ। ଆସୁଛି ହେଲୋ ଭାଉଜ ବାଇ ବାଇ। ଏ ଭଗବାନ ଏସବୁ କଣ ହେଇଗଲା? ବିଧବା ହେଇ ବାପ କରିଦେଲି, ହେଲେ ସମସ୍ତେ ମତେ ନିନ୍ଦା କରୁଥିଲେ, ତେଣୁ ଗୋଟେ ପାଗଳକୁ ବାହା ହେଲି। ଆଉ ଏ ଘରର ବୋହୂ ସାଜିଥିଲି, ହେଲେ ଏ ଘରର ଗୋଟିଏ ପୁଅ ମୋ ଇଜ୍ଜତ ଦେଇ ଅସତି କରିଦେଲା। केते आशा स्वप्न नहीं बहु साथी आसीथिला ओ दिन रे से आशा लुओ होई बही गला पुनराय देखो तारा ओ पवित्र हेई गला बिना दोषे सिए बिना दोषे आजी कलंकी घेरी गला समपाई ये निर्दय अलड़ा घेरी गला निरीमाखी झी काकू कही बसिए आखि हुए छन छन ये तो लिशा पाइया पोसा खेल लिशा पाइए तो पोसा खेल ये तो लिशा पाइए पोसा खेल लिशा पाइए पोसा खेल